ສະບາຍດີພໍ່ແມ່ພີ່ນ້ອງທຸກຄົນເນາະ ມື້ນີ້ເຮົາກໍໄດ້ມາຢູ່ທີ່ວັດປ່າຖ້ຳເຈຍເນາະ ກໍເປັນວັດອັນສັກສິດແຫ່ງໜຶ່ງຂອງຄົນສະຫວັນນະເຂດເລີຍແຫຼະ ກໍຄືເຮົາກໍໄດ້ມາກາບມາໄຫວ້ຂໍພອນເນາະ. ຮູ້ສຶກວ່າຊ່ວງນີ້ດວງມັນຢາກຕິດຂັດແດ່ໜ້ອຍໜຶ່ງເນາະ ຮູ້ສຶກວ່າຂັດສົນຊ່ວງນີ້. ດຽວເຮົາຈະພາໄປເບິ່ງບັນຍາກາດຮອບໆເດີ ເຮົາກໍໄດ້ໄຫວ້ພະໄຫວ້ສົງແລ້ວຮຽບຮ້ອຍແລ້ວເນາະ ເຮົາກໍຈະມາຖ່າຍຄລິບ. ດຽວເຮົາກໍຈະພາເບິ່ງ ອັນນີ້ເປັນໜອງນ້ຳທີ່ຢູ່ໃນວັດແຫ່ງນີ້ເນາະ. ກ່ອນເພິ່ນເຮັດວັດ ເພິ່ນວ່າເພິ່ນມີຕຳນານເລົ່າມາເນາະວ່າ ໜອງແຫ່ງນີ້ນະ ເປັນແບບສອດລົງຫານ້ຳໂຂງພຸ້ນນະ ເປັນຮູເປັນປ່ອງເປັນຖ້ຳລົງ. ເຮົາກໍຊິໄປເຈືອນົກເຈືອປາເນາະ ລົງເຈືອເບິ່ງນີ້ແຫຼະ ໄປເຈືອລົງໄປບ່ອນລະບ່ອນ. ຄົນກໍຫຼາຍໆໜ້ອຍ ນີ້ກໍເປັນໜອງປາທີ່ເພິ່ນລ້ຽງໄວ້ ເພິ່ນລ້ຽງ ຫຼືວ່າອັນຄົນນິຍົມເອົາປາມາປ່ອຍ ເອົາປາເພິ່ນ ຄືບໍ່ມີອີ່ຫຍັງມາກິນຂອງເຮົາເລີຍ. ສົງໄສຢູ່ບໍ່ຖືກບ່ອນ ໄປບ່ອນໃໝ່ເນາະ. ຢູ່ນີ້ນ້ອງບໍ່ມາກິນເລີຍຈັກໂຕ ຢູ່ນີ້ນ້ອງປາບໍ່ມາກິນເລີຍຈັກໂຕ. ໄປພຸ້ນກັນເນາະ. ສູງກະດອກ ນີ້ກໍເປັນບັນຍາກາດຮອບໆເນາະ. ໂອ້ຍ ລືມເຊັດກ້ອງເລີຍນະ. ເຂົ້າມາວັດປານໃດກໍຮູ້ສຶກວ່າເປັນຄົນທີ່ມັກເຂົ້າວັດເນາະ ຮູ້ສຶກວ່າເຂົ້າມາວັດແບບ ວັດໃດແລ້ວແບບຮູ້ສຶກວ່າຈິດໃຈສະຫງົບໄປເລີຍ ບໍ່ຮູ້ເນາະ ຮູ້ສຶກວ່າຮົ່ມເຢັນ ເຢັນສະບາຍກະຕົນກະໂຕນັ້ນແຫຼະ ບໍ່ຮູ້. ແລ້ວກໍວ່າອັນໄປຊິເລີຍເນາະ ເນາະ ຍ່າງໄປເຖາະ ປ່າໄປທາງໃດຫົວ. ປາຄືບໍ່ມາກິນ ດຽວເຮົາໄປເກືອນົກກັນເນາະ. ໂອ້ຍ ນີ້ ນີ້ ເບິ່ງນ້ຳຂອງນີ້ ໃຊ່ ເຊື່ອບໍ່ໄດ້ ໃຫ້ເຮົາກິນຢ່າລືມເບິ່ງ. ເອົາປາເປັນມາທີ່ເຫັນເປັນເລື່ອງ ຂຽວ ມັນສະເພາະ ຂຽວນີ້ ມັນຂຽວນີ້ ເພິ່ນເອົາລົງປ່ອຍໃນນີ້ເບິດເລີຍເນາະ ຕະກີ້ເພິ່ນເອົາໄວ້ໃນອ່າງ ເອົາລົງ ຂຽວ ອັນນີ້ກໍໄດ້ ສອງຄົນນະ. ເມື່ອເຮັດຕົວອື່ນກິນນະ. ປາກມາລອນ ເອົາກ່ອນ. ໂອ້ ຄົນນີ້ກໍຄືທຳມະດາ ຂອງຄົນນີ້ ໂອ້ຍ. ຖືວ່າແກ່ນອາຫານເນາະ ແລ້ວນີ້ຖືວ່າແກ່ນອາຫານເນາະ. ປາດຸກເຜືອກບໍ? ເຂົ້າໄປແກ່ນົກຕໍ່. ຖ້າສົມມຸດເປັນທອງແທ້ ນີ້ກໍຈະອອກມານີ້ ເອົາຕົວຈອກ 5,000 ກໍໄດ້. 32 ເດີ ສານີ້ໄດ້ປະ? ໃສ່ກິນບໍ່ແມ່? ກິນບໍ່? ກໍເປັນ ມີບໍ່ ຕົວເປັນໄມ້ ພີ່ ເບິ່ງນີ້ ເບິ່ງນີ້ ເປັນ 10 ພັນ 10 ປາຍພັນ. ໂອ້ຍ ລາຄາ 10 ປາຍພັນ. ນີ້ ເບິ່ງນີ້ ມັນມີແຕ່ແບບນີ້. ອໍ ໄກ່ນາ. ທຳໄມໜ້ອຍໂຕະບໍ່ຄັນ ມີໂຕະ 5 ພັນ. ເດ້